မင်းတန်ဒီဘလူပြီးသွားတယ်လမ်း56မိတ်မှာရှိတယ်တွေ့ချင်းဆိုရဲ့ရွာလေးပဲဒီရွာလေးဟာအင်ဂျီလေးတော်များများရှိတယ်အင်ဂျီလေးတော်ကောင်းတယ်ဒီမှာညာရေးရနာလို့ရတယ်သမင်းစားလို့လည်းရတယ်ကျွန်တော်တို့အခုတော့ရှောင်းမောင်းနေလာခဲ့ရတောင်းနေလို့တောင်းတက်တောင်းစင်းတောင်းဆောင်နေမှာကိုဝိုင်ပြီးတခါတခါကြလို့ရှိရင်ကျွန်တော်တို့ဟာတိမ်နေပုံမှာကားမောင်းနေရသလိုလိုခါကြရင်ကောင်းနေပုံမှာမော်တော်ကားကြီးပြန်နေသလိုတော့ခံစားရပါလေအခုကျွန်တော်ရောက်တဲ့နေရာအမြစ်ပင်8200ရှိတယ်တွေ့တွေ့ဆိုတဲ့ရွာလေးပါဒါမင်းနဲ့နဲ့မတူပြီကြာလက်တက်တက်မှာကြာတဲ့ရွာလေးပဲဖြစ်ပါတယ ခုမြင်တွေ့နေရတောင်ကတော့အမြစ်ပေ9228ပြီရှိတဲ့မော့ပီတောင်ပါဒီမော့ပီတောင်ဟာချင်းပြည်နယ်မှာနတ်မတောင်ပြီးရင်ဒုတိယအမြင့်ဆုံးတောင်ဖြစ်ပါတယ်ကျွန်တော်တို့ခုဒီမော့ပီတောင်ရဲ့တောင်ဘက်ကားလိုင်းတိုင်းမောင်းလာရင်ဒီပေ9000ထိဆင်းလာတဲ့အချိန်မှာမုံချောင်းတော့ဖျက်ရပါတယ이몽จองหาจองชิมบีเนมะกวยต้ายออกဖြတ်ပြီးအရာဝတီမြစ်ကိုပွင့်မြူမြို့ရဲ့တောင်ဘက်ကနေစီးဝင်တဲ့몽จองမှာကျွန်တော်အခုအမြစ်ပင်9000ကျော်ပြန်တက်လာကြပါပြီဒီကနေမဒူမီမြို့ဟာ26မိုင်ပဲဝေးပါတော့အမြစ်ပေ3500ကျော်ရှိတဲ့ဒီမဒူဘီမြို့မှာချင်းမြို့နယ်စုဝင်ဖြစ်တဲ့မဒူတိုင်းလောကစုတုံလောက်တူဆိုတဲ့ချင်းမြို့နယ်စုဝင်နေထိုင်ကြပါတယ်ချင်းမြို့နယ်စုဝင်ဟာလူမျိုးလိုက်ဘာသာစကားတွေကွဲကြပါမယ်ဒီမဒူဘီမြို့မှာသူတို့ဟာဟာခလိုင်းဆိုတဲ့ဘာသာစကားကိုအဓိကထားပြီးတော့ပြောဆိုကြတယ်လို့ကျွန်တော်သိရပါတယ်တိုင်းသားတွေဟာသူတို့ရဲ့စီးပွားရေးဖြစ်တနေရတနေရကိုရွှေ့ပြောင်းတဲ့တောင်ရံစိုက်ပျိုးရေးလို့ကိုအဓိကထားလုပ်ကြပါတယ်ဒီဘန်ဒူဘီမြို့ရဲ့ထူးခြားချက်ကတော့ဘန်ဒူဘီမြို့ကနေပြီး16မိုင်ဝေးတဲ့နေရာမှာအမြင့်ပေ1500ကျော်ကနေက
season, sipo, cozen, season, pondela yidu, sura, tujawa, chimmy nemaro, di pondela yidu, guaha, drogu, jojari yidu, on Cuba, genoa, keysing, di pondela yidu, wanti, geno, keys about me. ดูบีมิวอันนี้เสร็จช่องแมงเงาวีเดปุ่นเดลายีร์กงดูตัวเร็วเนี่ยฮะยีดานเล่นสิไปนี่อาทิตย์มาเรื่องกูมุ่งชีบีมวยอาทิตย์ส่วนนี้เนาะพี่กูยังเข้าใจเลยช่องนี้มายีเรียพี่เชนี่รำบูว้าลาบูน้องเข้าใจไป มาดูวิมิวันนี้สลีมเองเนี่ยคือยินเองเนี่ยบีโร่จันโอรุอุปเวรีฮะที่สองสุดเลยชัวร์กลีกูเข้าชิเกะไปอันนี้เป็นตัวน้องชัวร์ชีเดียที่สองสุดเลยชัวร์เลยฮะพงศ์ดลาจีรุกงเนี่ยนั่นเองแค่มาที่ชินีไปจันโอรุเตะหูเร่มูลานันจังลีเอชิเดเรมารอโน้มยิ้มมาเร่ดาวมัวนี่ซีจานี่เร่พงศ์ดลาจีรุกงกูจันโอรุ มรกาลันส่งบีเลี้ยบหลงเงาโกรอแล้วชกจ้าไปเลยเป็นแม่ลงทุ่งเด็ดแต่พ่อว่าโตอีเดียนี่จันโอรุไปเลยฮะนายเวเลี้ยงงามินเนี่ยแค่แล้วชกบีเดชิมารอปีบ้องท้องงาจะเล่ากันนี่สัตย์สิจานี่เลยปงเดลาจีรุกงู เส้นตรงสิบเพื่อคู่ลู่สัตย์ยินดูเลยอ่ะบาร์เองเนี่ยตอนนี้ดีกามีอะไร จันโอรุฮะยืดคงยังจะรู้จักสิงห์กูเจ้าสิเกะชิมาโร่ผิวเปลี่ยนเปลี่ยนเลยยังไม่สิ่งเดียวแต่ภาวะจีเน่ปงเดลายืดคงกูอะคุลูอันนี้ก็ตุยเลยยาบาร์โร่เลยปงเดลายืดคงฮะ เส้นกู้เส้นเพียงซีซีนี่เลยรู้ที่อะไรเช่นปีนี้ด้วยมาเลี้ยมีมีฮะปงเดลายืดกงมาสัตย์เองเลยบีจะเข้มปีนี้กูพิจารณาเลี้ยมีมีเพียงเนี่ยเป็นลาเป็นเนี่ยอดเว้นดูซีเว่มาพิจารณ์ยืดกงจีเอเป๊ะ